ଜୟ ଜଗନ୍ନାଥ, welcome to my new vlog। ଆଉ କେନ୍ତା ଅଛ? ଭଲ୍ ଥିବ ବୋଲି ମୋର ଆଶା ଆଉ ବିଶ୍ୱାସ। ତମର ଭାଇ ବି ଏକ ନମ୍ବର ଭଲ୍ ଅଛି। ଆଉ ଆମର୍ ଗାଁରେ କରମ୍ କେନ୍ତା ଗାଡ଼ଲେ, କେନ୍ତା ନାଚା ନାଚି କଲେ, ସବୁ ଭିଡ଼ିଓ ବନାଇଛେ। ତ ମୁଁ ଆପଣମାନକେ ଦେଖେଇ ନି ପାରି। ତ ଚାଲୁନ୍ ଦେଖମା କାଣା କାଣା କଲେ, କେନ୍ତା ଭସାଣି କଲେ, ସବ୍ କିଛି ଭିଡ଼ିଓରେ ମିଲବା। ଆଉ ଚ୍ୟାନେଲ୍କେ ନୂଆ ଆସିଛନ୍ ସବସ୍କ୍ରାଇବ୍ ମାରିଦେବେ, ଯଦି ଭିଡ଼ିଓ ଭଲ୍ ଲାଗବ ହେଲେ ଲାଇକ୍, ସେୟାର, କମେଣ୍ଟ ନିହାତି କରମେ। ତ ଚାଲ ଯାଇକି ଭେଟମା ଭିଡ଼ିଓ ଲାଷ୍ଟରେ। କେନ୍ତା ନାଚ ଚାଲିଛେ ଆମର। ଏଇଟା ତ ଗୁଟେ ପରେ ଗୁଟେ ମାଙ୍ଗଲେ ଆଉ ଦିଅ, ଦିଅ। ହଁ, ଏଇନା ଘଣ୍ଟା ନାଚ ତ। ଦେ, ଦେ, ପୁରା ଦେ। ପଇସା ଦେଲେ କି ହୋ? ପଇସା ଦେଲେ 20। ଆଜି? ହଁ, ଯାଇଥିନୁ ଆମେ। ଆନଲ? ଆମ୍ବକୁ ମାଇଲି ଲାଣ୍ଡେ, ଆମ୍ବ ପୋଡ଼ି ଦେଲା ସଙ୍ଗାତ ମୁଣ୍ଡେ, ସଙ୍ଗାତ ମୁଣ୍ଡେ। ଏ ଛୁଆ, ଏଇ କାନ୍ଥରେ ଯା। ଗୋଟେ କାନ୍ଥରେ ଯାଅ। ସଙ୍ଗାତୁଣୀ କାନ୍ଦୁଛି। ଆଏ ରାଜୁ, ମା, ଆଗରୁ ଦିଏ ଏଠେ ନେଇ। ବଜାର ପାନ। ହରି ବୋଲ, ହରି ବୋଲ। ଆଜି ରାତି ରହିଯା ଗୋ, ଆମେ ଦେବୁ ଗାଡ଼ି। ଆମ୍ବ ପଡ଼ିଗଲା ସଙ୍ଗାତ ମୁଣ୍ଡେ, ସଙ୍ଗାତ ମୁଣ୍ଡେ, ଏ ସାଙ୍ଗ ସାଥେ ରହିଯା, ଏ ରାତି ରାତି ରହିଯା। ସାଙ୍ଗ ସାଥେ ରହିଯା ରାତି, ଗାଡ଼ି ଭଡ଼ା ଦେବି ତ। ଆମ୍ବ ପଡ଼ିଗଲା ସଙ୍ଗାତ ମୁଣ୍ଡେ, ସଙ୍ଗାତ। 20ଟା ଦେ ତ। ଆଇଲରେ କରମ ରାଜା ଘରେ ଦୁଆରେ। ବଜା, ବଜା, ବଜା। ନାଇଁ ବସି, ବଜା, ବଜା। କରମ ବୋଇତେ ନାଇଁ ଲାଜ ନାଇଁ ଲାଗେ। କରମ ବୋଇତେ ନାଇଁ ଲାଜ ନାଇଁ ଲାଗେ। ଏ ଝିଅ, ଦେଖ ଗାଡ଼ି, ବାବୁ ଯାଉଛେ। ଏ ସାଙ୍ଗ, ହଁ, ମୋର୍ ବହୁଟା ଗାଇଲା, ଠିକ୍ ଅଛି। ଏ, ଦୁନିଆଟା କୁଆଡ଼େ ଗଲା? ରହିଥ, ରହିଥ। ରହିଥ, ରହିଥ, ରହିଥ। ଦୁନିଆଟା ଗଲା। ଆଗ ଆଡ଼େ ନାଇଁ ଯାଅ। ବହୁଟା ରହୁଛି ନା? ଏ ସାଙ୍ଗ। ନାଇଁ ଜାମାତେ ଗାଡ଼ି ଭଡ଼ା ଦେବି ତ। ବାଟରେ ସୟାଣୀ ନର, ନିତି ଦିଅନ୍ତି ବର, ନିତି ଦିଅନ୍ତି ବର। ମାନେ ଦେଖୁଥିଲେ ଆମର୍ କର୍ମା ରାଜାର ଭିଡ଼ିଓ। ତ କେନ୍ତା ଲାଗଲା, ଭଲ୍ ଲାଗଲା କି ନି, କମେଣ୍ଟ କରିକି ନିହାତି ଜଣାବେ। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ ନିହାତି କରବେ। ତ ଚ୍ୟାନେଲ୍କେ ନୂଆ ଆସୁଛନ୍ ବୋଲେ କାଣା କରବେ? ସବସ୍କ୍ରାଇବ୍ ଟିକେ କରିଦେବେ ୟାର, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ଏନ୍ତା ଭିଡ଼ିଓ ମିଲୁଥିବା ଆପଣମାନକେ ସବୁଦିନ। ତ ଚାଲ ଭେଟ ହେମା ଆଉ ଗୁଟେ ନୂଆ ବ୍ଲଗ୍ରେ, तब तक के लिए ଟାଟା, ବାଏ ବାଏ, ଭଲରେ ଥାଅ, ଖୁସିରେ ଥାଅ।